ପ୍ରହସନ ପାଲଟିଛି ସରକାରୀ ଯୋଜନା। ଆଜି କାଲି କହି ଦିନ ଗଡ଼ାଉଛି ପ୍ରଶାସନ। ଭତ୍ତା ପାଇଁ ହଇରାଣ 16 ହିତାଧିକାରୀ। କେଉଁଠି ରହୁଛି ଭୁଲ? ଏଭଳି ପ୍ରଶ୍ନ କରି ପଞ୍ଚାୟତ କାର୍ଯ୍ୟନିର୍ବାହୀ ଅଧିକାରୀଙ୍କୁ ଘେରିଲେ ହିତାଧିକାରୀ। ଏ ଦୃଶ୍ୟ ହେଉଛି କଳାହାଣ୍ଡି ଜିଲ୍ଲା ସାନ ପୋଡ଼ାଗୁଡ଼ା ପଞ୍ଚାୟତର, ଯେଉଁଠି ସରକାରୀ ଯୋଜନାରୁ ଅବହେଳିତ ହିତାଧିକାରୀ ଝାଡୁଛନ୍ତି ଅସନ୍ତୋଷ। ମିଥିଳା ନାୟକ ନାମକ ଏହି ବୃଦ୍ଧା 9 ମାସ ହେବ ଭତ୍ତା ପାଇଁ ବାର ଦୁଆର ଶୁଣ୍ଢି ପିଣ୍ଡା। କୋକସରା ବିଡିଓ ତାଙ୍କୁ ଭତ୍ତା ମିଳିବା ନେଇ ମଞ୍ଜୁରୀ ସହ କାର୍ଡ ଦେଇଛନ୍ତି। ହେଲେ ଦୀର୍ଘ ମାସ ହେଲାଣି ପଞ୍ଚାୟତ କାର୍ଯ୍ୟନିର୍ବାହୀ ଅଧିକାରୀ ବୃଦ୍ଧାଙ୍କ ଭତ୍ତା ଟଙ୍କା ଓ କାର୍ଡ ଦେଉନଥିବା ଅଭିଯୋଗ ହୋଇଛି। କାଲି ଆଜ୍ଞା ଗୁଟେ ବଛର ହେଲା ଯେ ଭତ୍ତା ଆସଲା, ଭତ୍ତା ନି ଆବାର୍ ଯେ ହେଟା କାଜେ ମୁଇଁ ସରକାର ଦେଲେ ଖାଏବି ବୋଲଛନ୍ ଆମେ। ଲୋକ୍ ଆଇଛେ ଭତ୍ତା ବଲବାକେ। ଆର୍ ମୋର୍ ପୁଅ ମାନେ କହେଲେ, ସେ ତ ଆନିଦେବି ବେଲା, ଆର୍ ହେତ୍କି ମାସ୍ ହେଲା, 9 ମାସ୍ ହେଲା ନି ଦେବାର୍ ନା। ଯେ ମୁଇଁ କେନ୍ତା କରି ଜଗିଦେବି ବେଲି, ଆର୍ ମୋର୍ ପୁଅ ମାନେ ଏଇଟା ଏନ୍ତି କଲେ। ସେ ଭତ୍ତା ହାତେ ନି ଛିନଲା। ତ ଭତ୍ତା ଛିନିଛୁ କେଁ ବୋଲଛନ୍ ଯେ ମୁଇଁ କେନ୍ତା ଭତ୍ତା ଛିନବି? ଏତ୍କି ଫଟୁ ଲେଖେଇ ଲେଖେଇ କରି, ଲେଖେଇ ଲେଖେଇ କରି କେତେ ଥର ଗଲାନେ? ହଜାର ଥର, ତିନ୍ ଚାର୍ ବଛର। ମୋର୍ ବୁଢ଼ା ମରିଗଲା, 6 ମାସ୍ ହେଇଗଲାନେ ନି ମିଲବା। ଏ ପଏସା କେନେ ପେଇଛେ? ଆମର୍ ତ ଜମିନ୍ ନାଇଁ, ବଡ଼ା ନାଇଁ, ଘର୍ ନାଇଁ, କୁରିଆ ନାଇଁ। ମୋକେ ମିଲବାର୍ କଥା ହେ କି କେନ୍ତା ହେ? କହ, ମୋକେ ମର୍ ଦେବାର୍ ଲୋକ୍ ନାଇଁ ହେ। କେବଳ ମିଥିଳା ନୁହନ୍ତି, ଏହି ପଞ୍ଚାୟତର ପ୍ରାୟ 16 ଜଣ ହିତାଧିକାରୀଙ୍କ ବାର୍ଦ୍ଧକ୍ୟ ଭତ୍ତା ଗତ 9 ମାସ ହେବ ଦିଆଯାଇ ନଥିବା ଅଭିଯୋଗ ହୋଇଛି। ହିତାଧିକାରୀଙ୍କ ନାଁରେ ଭତ୍ତା ପଇସା ଆସୁଛି, ହେଲେ ଟଙ୍କା ଆତ୍ମସାତ ହେଉଥିବା କହିଛନ୍ତି ଗ୍ରାମବାସୀ। ସେପଟେ ଘଟଣାର ତଦନ୍ତ କରି ଉପଯୁକ୍ତ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବ ବୋଲି ଧର୍ମଗଡ଼ ଉପଜିଲ୍ଲାପାଳ କହିଛନ୍ତି। ଦୀର୍ଘ ଦିନ ଧରିକରି ବୋଲେ କେତେ ମାସ ଧରିକରି ହେଇଯାଇଛେ, କିନ୍ତୁ 8 ମାସ କି 9 ମାସ ହେଲାନା ବୋଲିକରି ଶୁଣୁଛୁଁ, କିନ୍ତୁ ଆଜିର ଦିନ ତକ୍ ସେ ପେନସନ୍ ବି ନାଇଁ ପାଇବାର, 8-9 ମାସ ହେଇଗଲାନା, ଯେନ୍ଟା କି ଅତି ଦୁଃଖର ବିଷୟର କଥା ଆଜ୍ଞା, ଯେ ପଞ୍ଚାୟତରେ ପିଇଓ ଥାଇକରି, ପଞ୍ଚାୟତ ଏକ୍ଜିକ୍ୟୁଟିଭ ଅଫିସର ଥାଇକରି ସେ ଯଦି ଇ ଯେନ୍ ପେନସନ୍ର ଦାୟିତ୍ୱ ନେଇଛନ୍ ଆର୍ ଲୋକମାନକେ ଯଦି ସେ ଦାୟିତ୍ୱ ନିଭେଇ ନାଇଁ ପାରୁଛନ୍ ବୋଲେ ସେ ଇ କାମ ଛାଡ଼ି ଦେବା କଥା ଆଜ୍ଞା। ମତେ ଜଣା ପଡୁଛି, ମୁଁ ବିଡିଓ ସହିତ କଥା କରିବେ। ଆମର ସ୍ପେଶାଲ ଟିମ୍ ହେଡେଡ୍ ବାଇ ବିଡିଓ ଏ ବିଷୟରେ ତଦନ୍ତ କରିବେ, ଆମେ ଆପଣଙ୍କୁ ଜଣାଇବୁ। ସେହିପରି ଜୁନାଗଡ଼ର ହିଞ୍ଜିଳିବାହାଲି ନୂଆପଡ଼ାବାସୀଙ୍କ ପାଇଁ ସ୍ୱପ୍ନ ପାଲଟିଛି ଆବାସ। ଏ ହେଉଛନ୍ତି ଲକ୍ଷ୍ମୀଧର ସୁନାନୀ, ଯାହାଙ୍କ ପାଖରେ ନା ଅଛି ଘର, ନା ଅଛି ଜାଗା। ପର ଘରେ ରହି ଜୀବନ ଯାପନ କରୁଛନ୍ତି। ସେହିଭଳି ପଡ଼ାରେ ରହୁଥିବା ପଦ୍ମା ବାଗଙ୍କ ମଧ୍ୟ ସମାନ ଅବସ୍ଥା। ଘର ଖଣ୍ଡେ ନଥିବା ବେଳେ କୁଡ଼ିଆ ଘରେ ରହୁଛନ୍ତି। ନୂଆପଡ଼ାରେ ଅନୁସୂଚିତ ଜାତିର 27ଟି ପରିବାର ରହୁଛନ୍ତି। ଏମାନେ ଅନ୍ୟ ମାଲିକାନାରେ ଥିବା ଜାଗାରେ ବସବାସ କରୁଥିବା ଯୋଗୁଁ ସହରାଞ୍ଚଳରେ ଜାଗା ମିଶନରେ ସାମିଲ ହୋଇନାହାନ୍ତି। ଫଳରେ ଜାଗା ଟିକେ ପାଇବାରୁ ବଞ୍ଚିତ। ଆଜିକେ 19/6/2021ରେ ଆପ୍ଲିକେସନ୍ ଦିଆହେଇଥିଲା। ଆଜି ପର୍ଯ୍ୟନ୍ତ ତହସିଲ ଅଫିସରୁ କିମ୍ବା ଆମର୍ ଏନ୍ଏସିରୁ କିଛି ଘର୍ ଯେନ୍ 4 ଡିସମିଲ୍ ଲାଗି ଆପ୍ଲାଏ କରିଥିଲୁ, କିଛି ଆମେ ନାଇଁ ପାଇ ପାରବାରେ। ସରକାରରୁ ଆମେ ଲୋକର୍ ଘରେ ଆଜିକେ ବସବାସ ହେଇଛୁଁ, ଲୋକର୍ ଜାଗାରେ ବସବାସ ହେଇଛୁଁ ଆଜ୍ଞା, ଆସିକରି ଏନେ 66 ବର୍ଷ ହେଇଗଲା। ଏନ୍ଏସିରୁ ନା ଆମକେ ଘର୍ ମିଲୁଛେ, ନା ଦୁଆର୍ ମିଲୁଛେ, କିଛି ନାଇଁ ମିଲବାର୍ ଆଜ୍ଞା। ନାଇଁ, ଆମକେ ଘର୍ ଦୁଆର୍ ନାଇଁ ମିଲବାର୍, କିଛି କଥା ନାଇଁ ମିଲବାର୍। ଏତ୍କି ବର୍ଷ ହେଲାନା, ଆମକେ ସରକାର ଭୋଟ୍ ପାଇବା ବେଲକେ ଆସୁଛନ୍, ଜୁହାର୍ କରୁଛନ୍, ଆର୍ ଗରିବ୍ ଲୋକ୍ ବୋଲି ଜାନବାର୍ ନାଇଁ, କିଛି ନାଇଁ। ଆମକେ ଜାଗା ନାଇଁ, ବାଡ଼ି ନାଇଁ, କିଛି ନାଇଁ, କିଛି ସୁଯୋଗ ସୁଯୋଗ ନାଇଁ କରବାର୍ ଆମକେ ସରକାର, କିଛି ଆମକେ ଜାନବାର୍ ନାଇଁ କି କିଛି ନାଇଁ। ଏଠି ବଡ଼ ପ୍ରଶ୍ନ, ଯଦି ପ୍ରକୃତ ହିତାଧିକାରୀ ପାଉନାହିଁ ଲାଭ, ତାହେଲେ କାହିଁକି ରହିଛି ସରକାରୀ ଯୋଜନା? କଳାହାଣ୍ଡି ଜିଲ୍ଲା ଧର୍ମଗଡ଼ରୁ ଚନ୍ଦ୍ରଧ୍ୱଜ ଲହଜଲଙ୍କ ସହ ଜୁନାଗଡ଼ରୁ କୁମାରମଣି ଦୁର୍ଗାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।